መርሐበ ብኩም ሓይሳም መተቅብለትና፣ ከፎ ህሌኩም። ለእግል ዮም ዱሉይ ለህለ አክባር እግል ልትቀደም ቱ ወሰልፍ ክሉ አርእስ አክባር። ዲብ ከረን እድንያይት አምዕል አጀኒት እብ ነያረት ትዘከረት። ዲብ አቅሊም ምግብ ዓይለት ሹሀዳ ወግዱዓም አካሎም እብ ኬዋ ተዐጀደ። እት ምዴርየት ሰነይ ክጥአት ወጀራይም እግል አንቀሶት ሸርሕ ተህየበ። ዮም 21 ኖቨምበር እት ኢንዶኔዝያ እባ ትከለቀ አርዐዳይ ምድር መደረት ጀሬት። እት ቡርኪና ፋሶ ድድ ፈረንሳ ለአመመ ቀጽበ ሸዐብ እት ልደቀብ ገይሰ ሀላ። ሩስያ ቻይና ለትነድኡ ጋዝ ወፕትሮል ተአዘይድ ህሌት። ሓይሳም መተቅብለትና ምን አርእስ አክባር እት ተፋሲል ለአክባር። 20 ኖቨምበር እድንያይ አምዕል አጀኒት ዲብ ከረን እብ ነያረት ዘከረት። እግል ለገንሕ ተቅሪር ምን ሓምድ አቡበከር። 20 ኖቨምበር እድንያይት አምዕል አጀኒት፣ ርቡያም አጀኒት እብ ማርዒት ወዋልዴን መዕያ እት ሐንቴ ለትብል ሰእረት፣ እብ ደረጀት ወጠን እት ዮም 20 ኖቨምበር እት እቅሊም ዐንሰበ መዲነት ከረን እብ ነያረት ዘከረት። እተ ወዚረት ዐመል ወመንገፎ እጅትማዕየት አሰይደ ልኡል ገብረአብ፣ ወዚረት ዓፍየት አሚና ኑር ሕሴን፣ ውቁላም ሰብ ሰልጠት ሕኩመት ወጀብሀት ወጠንያይ መሓብር ወዐዙመት ለትቀደመት እቶም ጋሻ ወዋልዴን ለሐድረው እተ ሙናሰበት፣ ሓክም እቅሊም ዐንሰበ ሰፊር ዐብደለ ሙሰ፣ አጀኒት አሳስ ሓድር ወሙስተቅበል ናይ አግማም ክምቶም እት ሸሬሕ፣ ምን ዕባያቶም መስኡልየት ዋልዴኖም ሌጠ እንዴ ኢገብኦ መስኡልየት ኩሉ ሙጅተማዕ ክምተ ሸርሐ። ኤሪትርያ ምነ ትትፈረግ እቡ ኦሮ እግል አጀኒት ለተአደምን ስያሰት ለትተበዕ ሌጠ እንዴ ኢትገብእ፣ ሐዳረት ለቡ ሙጅተማዕ ሰበት በ፣ ለብናቱ ሕሽመት ወአርዛቅ አውለውየት እግል አጀኒት እግል ነሀብ አትፋቀደ። እግል ወዚረት ዐመል ወመንገፎ እጅትማዕየት እንዴ ወከለ ከሊመት ለአስመዐ ሙዲር ዓም ቅስም መንገፎ እጅትማዕየት አሰይድ ምሕረተአብ ፍሰሃየ እብ ተረቱ፣ ሙጅተማዕ ኤሪትርያ እት ረበዮት ወማርዒት አጀኒት ሕሹም ሰዋልፍ ወዓዳት ክምሰል መልክ ሐበረ። ሕኩመት ኤሪትርያ እግል ሕቁቅ ወመንገፎ አጀኒት መትሐሳር ዛይድ እንዴ ሀበት ክምሰል ከድም እሉ እት ሸርሕ ህዬ፣ እብ ፍንቱይ እት መጃላት ዓፍየቶም፣ ተዕሊሞም፣ እጅትማዕየቶም ወብዕድ እብ መሰባል ክምሰል ከድመት ወትከድም ክምሰል ህሌት አፍሀመ። ናኢብ ወኪል ዩኒሴፍ ሚስተር ሳሙኤል ሳውን ሳን ናዩስ ህዬ፣ አጀኒት ኩሉ ጠለባቶም እንዴ ረክበው ሕቁቆም እንዴ ተሐፈዘ እግል ልዕበው ክምሰል ወጅብ እት ሸሬሕ፣ አጀኒት እት እድንያይ ሙናሰባት መሻርከት ወሰብ ፍጥር እግል ልግብኦ ሙነዘመት መጅልስ ቅራን እት መብደአ ምነ ካትበቱ ህሌት ኦሮ ክምቱ ወደሐ። ለሙናሰበት እብ ለትፈናተ ጽበጥ ዓዳት፣ ሽዕር፣ ሐልየት፣ ተማሲል ወብዕድ ዕፈ እቡ ናይረት ዐለት። 20 ኖቨምበር እድንያይት አምዕል አጀኒት እብ ደረጀት ወጠን እግል 31 ሰነተ፣ እብ ደረጀት ዓለም ህዬ እግል 64 ሰነተ ትዘከር ህሌት። ለትፈናተ ድዋራት አቅሊም ምግብ ዓይላት ሹሀዳ ግዱዓም ወእት ቅዋት ድፋዕ ለህለው አካሎም እብ ኬዋ ተዐጨደ። እተ ወራት ዝያድ 700 አንፋር ብናእ ሙሳ ዐሊ፣ ምን ዮም 16 እስክ 18 ኖቨምበር እት ዐዶታት ጸዓት ዘጋ ወጸዕዳ ክርስትያን ናይ 420 ዓይላት ዝያድ 75 ሄክታር አካል እብ ኬዋ ክምሰል ተዐጨደ፣ ዕላቃት ዓመ ውዛረት ሐርስ ሐበረ። ምን መማቅርሐት ናይለ በርናምጅ ካፒተን ዑስማን መሐመድ ሙሰ፣ አንፋርለ ሸሪከት ምን መደት ረያም እንዴ አንበተው፣ ወራታት ኬዋ ሰርግለው ክምሰል ጸንሐው ዲብ ሸሬሕ፣ ለእሉ ሰርገለው ካድም ረሐት ደሚር ክምሰል ከልቀት እቶም ሸርሐ። እሊ ክእነ ዲብ ህለ፣ እተ ሐልፈ ሳምን ዝያድ 500 አንፋር ውዛረት አርድ፣ ማይ ወድዋር እት ወክድ እበ፣ ሐድ 15 ሄክታር እብ ሕድ ለሸብህ ገበይ ክምሰል ዐጭደው ለትረከበት ሐብሬ ተአፍህም። እት ዮም 17 ወ18 ኖቨምበር ህዬ፣ አንፋር መክተብ መርከዚ ወሽኡን እቅትሳድ ወዓዳት ጀብሀት ሸዕብየት እግል ዲሞቅራጥየት ወዐዳለት፣ ውዛረት ሐርስ፣ ስያሐት ወዐድል፣ ደራሰ ወሙደርሲን፣ ኮልየት ሙደርሲን ዝያድ 1500 ነሐር አዳም እንዴ ፈረው፣ እት እዳረት ደዋይሕ ዐዲ ገምበሎ ወዐዲ ሰግዶ ናይ 75 ዓይለት አካል ክምሰል ዐጭደው ወኪል ኤሪና ሐበረ። ለእተ ኬዋ ትፈረረው አንፋር እተ ሀበው ረአይ፣ ክእነ ለመስል ኬዋ አካል አስክ ለእቴ እግል ለአተላልው ክምሰልቱ አከደው። ለእግልሆም ተዐጨደ እግሎም መዋጥኒን ህዬ፣ እበ ገብአት እሎም ሰዳየት ፋርሓም ክምሰልቶም ዲብ ሸርሖ፣ ለሰዳየት ወደው እግሎም ሐመደው። እት ምዴርየት ሰነይ አክጠአት ወጀራይም እግል አንቀሶት ፈሀም ሸባባት እት ቃኑን እግል ልዕቤ ቃእድ መርከዝ ፖሊስ ናይለ ምዴርየት ካፒተን እስቲፋኖስ ኪዳነማርያም ሐበረ። ካፒተን እስቲፋኖስ እት መዲነት ሰነይ እግል እዳረት ደዋይሕ ፋንኮ፣ ዐሊ ግድር ወእንጀሓይ እግል ዝያድ 5500 ደራሰ ምግባይት ወከልአይት ደረጀት ምን ዮም 3 እስክ 16 ኖቨምበር ለወደዩ ሰሚናር እተ ምዴርየት መብዝሑ ለአክጠቃት ወጀራይም ሸባባት ክም ለአጀርዉ ዲብ ሸሬሕ፣ ደራሰ ድራሰቶም እት ታብዖ ቃኑን እግል ለሐሽሞ አትፋቀደ። እተ ሐልፈ ስዕ ወሬሕ እተ ምዴርየት 241 ጀሪመት፣ 516 ህይ አክጠአት ክምሰል ጀራ ዲብ ለሐብር፣ ለዛህረት እግል ትንቀስ ጅህድ ሕበር ምህም ክምሰልቱ ዲብ ሸሬሕ፣ እትለ ሰነት እለ 131 ዋድቅ ዲብ እንቱ ለትራከበ ለትፈናተ ዐፍሸት እብ መዋጥኒን ሕሱራም ፖሊስ እንደ ሰለመው እሰብኡ ለአቀብል ክምሰል ሀለ ወደሐ። እተ መርከዝ መስኡል ዳፍዖት ጀሪመት ሰርጀንት ፍታውዝጊ ገብረማርያም እብ ተረቱ፣ እተ ምዴርየት እተ ሐልፈ ስዕ ወሬሕ መካይን፣ ሞቶር ሳይክል፣ ዐጀላት ወካሮታት ቀዋኒን ትራፊክ ሰበት ኬደው ክምሰል ጃዘው፣ እባ ሳደፋ 78 ብቆት ስስ ነፈር መይቶ ዲብ ህለው፣ 48 ቀሊል ወክቡድ ሐክር ክምሰል ሳደፈዮም፣ ወትሙምጠለካት ህዬ 1.4 ሚልዮን ናቅፋ ለልትዋገም ከሳር ክምሰል ጀሬት ሐበረ። ደረሰ እብ ተረቶም ለተሄበቶም መሓደረት ዲብ ለሐምዶ፣ እድዋራቶም ገሌ ስነት አዳም ለኢባጽሐው ወሸባባት እት ዐድና ቀደም እለ እሙር ለኢገብአ ለለአደንዝዝ ወለፍ ልትነፍዖ ሰበት ህለው፣ ስዱ እንዴ ኢለሐልፍ እግል መትነፍዓት ወለወጁዱ እለን መአሰሳት ህዬ እት ገበይ ራትዓት ለትነስእ ምስዳር እግል ትትነሰእ ቶም ትፋነ። እት አቅሊም ምግብ መድረሰት ምግባይት ደረጀት ሐድነት ሰነት ድራሰት ሰነት 2021 ወሰነት 2022 እት ወጠንያይ እምተሓን ሳምናይ ፈስል ዝያድ 90 ንቃጥ እግለ ሰጀለው 12 ደረሳይ እት ዮም 19 ኖቨምበር ጀዋእዝ ሀበት። እት መናሰበት ለጀዋእዝ ሙዲርለ መድረሰት መምህር ዳንኤል ሀብቴ፣ ለጀዋእዝ ለነሰአው 11 አወልድ ወኦሮት ወድ ተብዐት ክምሰልቶም ዲብ ሸሬሕ፣ እግል ዝያድ ፍገሪት ለገብእ ጅህድ እግል ልዳቀብ ክምሰልቡ ዲብ ልትፋኔ፣ ዋልዴን አጀኒቶም እብ ዋጅብ እግል ልታብዖ ትወሰ። መስኡል መክተብ ተዕሊም ምዴርየት ግብለታይ መውዳቅ ጸሓይ መምህር ተስፋይ ተኸስተ እብ ተረቱ፣ ዋልዴን እት አትሳነዮት መድረሰት ወመታብዐት አጀኒቶም እምበል ሕላሌ እግል ልክደሞ አትፋቀደ። እት ፈርዕ ተዕሊም አቅሊም ምግብ መስኡል ተዕሊም አሳሲ መምህር መስፍን ወልደስላሴ፣ ለመድረሰት ትወድዩ ለህሌት ጅህድ ዲብ ለሐምድ ለመድረሰት እግል ትስዴ፣ ፈርዕ ተዕሊም አቅሊም ምግብ መቅደረቱ ለሰምሐ ለአገደ ድሉይ ክምሰልቱ ሸርሐ። እት ካቲመ ናይለ መናሰበት ሙዲረት ምዴርየት ጸጠራት አሰይደ ደሀበ አባይ፣ እሊ ስጁል ለህለ ዐውቴታት እግል ልትባጻሕ ለከድመው ጀሀት ዲብ ተሐምድ፣ ለደረሰ እግል ዝያድ ፍገሪት እግል ልክደሞ አትፋቀደት። ርኢስ መሕበር ወጠን ምስኩናም ምሔርበት ሐርብ ኤርትርያ ገዲም ምናድል መምህር ገብረብርሃን እያሱ ገብረገርጊሽ እበ ዐለ እቱ ሕማም፣ እት 76 ዕምሩ እት ዮም 19 ኖቨምበር አስተሽሀደ። እት ሰነት 1975 እት ቅዋት ሸዕብየት ተሕሪር ኤርትርያ ለተሓበረ ሙናድል መምህር ገብረብርሃን እያሱ፣ እት መደት ንዳል እት ቅስም ተዕሊም፣ ሙደርብ እት ዴሽ ቅታል ወሽኡን እጅትማዕየት፣ ሐቆ ሕርየት ህዬ እት መሕበር ወጠን ምስኩናም ምሔርበት ናይብ ርኢስ፣ ግራሁ ህዬ ርኢስለ መሕበር እንደ ገብአ ለከድመ ምሔርባይ ቱ። ሸሂድ ሙናድል ርኢስ መሕበር ወጠን ምስኩናም ምሔርበት ሐርብ ኤርትርያ መምህር ገብረብርሃን እያሱ በዐል ፈረዕ ወአብ ሰለስ ውላድ ቱ። መሕበር ወጠን ወምሔርበት ምስኩናም ሐርብ ኤርትርያ እብ እስትሽሃድ ሙናድል ገብረብርሃን እያሱ ለሰመዐዩ ሐዘን ዲብ ሸሬሕ፣ እግል ዓይለቱ፣ መሊሀም ንዳሉ ወመሻቂቱ ሰብር ለህበኩም ልብል። ዓዳት ቀብሩ ህዬ ፈጅር 22 ኖቨምበር እት መቅበር ምሔርበት አስመረ እግል ትግበእ ቱ። አዜመ ከበር እስትሽሃድ። ነፈር መሕበር ወጠን ምስኩናም ምሔርበት ሐርብ ኤርትርያ ገዲም ሙናድል ክፍሎም ገብረሂወት ገብረክርስቶስ እት ዮም 20 ኖቨምበር 67 ዕምሩ እብ ሕማም አስተሽሀደ። እት ወርሕ ኦክቶበር ሰነት 1974 እት ቅዋት ሸዕብየት ተሕሪር ኤርትርያ ለተሓበረ ገዲም ሙናድል ክፍሎም እት መደት ንዳል ኤርትርያ እት ቅስም ተድሪብ ዴሽ ቅታል መድረሰት ሰውረት እት መርከዝ ብድሆ ክምሰል ሙደርስ፣ ምን ሰነት 1985 እስክ ሰነት 1977 እት መፈወድየት ራድኢት ወላጅኢን ኤርትርያ ሐቆሁ እንደ ትሳርሐ፣ እት መአሰሰት ሰርፍ ሂምቦል ወእስክ አምዕል እስትሽሃዱ ህዬ እት መሕበር ወጠን ምስኩናም ምሔርበት ሐርብ ኤርትርያ እንደ ገብአ እብ መሰባል ለከድመ ምሔርባይ ቱ። ሸሂድ ገዲም ሙናድል ክፍሎም ገብረሂወት በዐል ፈረዕ ወአብ ሰለስ ውላድ ቱ። ዓዳት ቀብሩ ህዬ ዮም ክልኤ፣ ዮም 21 ኖቨምበር አልዐስር እት መቅበር ምሔርበት አስመረ ተመት። መሕበር ወጠን ምስኩናም ምሔርበት ሐርብ ኤረትርያ እብ እስትሽሃድ ገዲም ምናድል ክፍሎም ገብረሂወት ለሰመዐዩ ሐዘን ዲብ ሻሬሕ፣ እግል ዓይለቱ፣ መልህያም ንዳሉ ወመሻቂቱ ሰብር ለሀበኩም ልብል። ሓይሳም ሙተቅብለትነ፣ አዜ ዲብ አክባር ካርጅ እግል ነዐዴክም ቱ። ዮም 21 ኖቨምበር እት ኢንዶኔዝያ እባ ትከለቀ 6.5 ሬክተር ለቅያሱ አርዐዳይ ምድር እት አዳም ወሙምተለካት መደረት አጅራ። እበ ጀዚረት ጃቫ ለሳደፈት ብቆት ጠቢዐት፣ እብ ሕዱ 60 ነፈር ክምሰል ሞተው ለሐበረው ተቃሪር፣ እደ ለገብአት እቶም ዝያድ 700 ሕኩራም ሰበት ህለው፣ ዕልብ ማይታም ምን እለ ለትዘከረ እግል ሊዚድ ክምሰል ቀድር ወግም ህላ። እምበል እሊ፣ እባ ብቆት እት ብንየት ተሕትየት እብ ዓመት፣ አብያት ሰከን ህዬ እብ ፍንቱይ መደረት ዐባይ ጃልየት ክምሰል ህሌት ተአመረ። ሐቆለ አወላይ አርዐዳይ ለሳደፈ ብዕድ አርዐዳይ፣ እግለ ከሳይር ዝያድ ክምሰል አዘየደዩ ትሸርሐ። ኢንዶኔዝያ፣ ብቆት አርዐዳይ ምድር እብ ብዝሔ ለልትረአ እቱ ድዋራት ጆግራፍ ክምሰል ትትረከብ ልትሸረሕ። እት ቡርኪና ፋሶ ድድ ፈረንሰ ለአመመ ቀጽበ ሸዐብ እት ልደቀብ መጽእ ክምሰል ሀለ ትሸርሐ። ሀለዮት ዐስከርየት ፈረንሰ እት ዐዶም ለትቀጸበዮም መሰይረት፣ ምን ዮም 19 ኖቨምበር እንደ አንበተው እት መዲነት ኦጋድጎ ወብዕድ መዳይን ናይለ ዐድ፣ እት ድዋራት መራክዝ ቆንስልየት ፈረንሰ እንደ ጀምዐው መዓረደቶም ክምሰል አስመዐው ተአመረ። ለመሰይረት እት ዐዶም ዕስኩር ለህለ ዴሽ ፈረንሰ እግል ልፍገር ዲብ ልትላከው አንፋር ፖሊስ ለለአናብዕ ጋዝ እንደ ትነፍዐው፣ እግለ መሰይረት እግል ልፈንጥሮ ክምሰል ጀረቦ ተሐበረ ከህላ። እት ቡርኪና ፋሶ ድድ ህለዮት ዴሽ ፈረንሰ እብ ትሉሉይ አሴራር መዓረደት ክምሰል ገብእ ተቃሪር ሸሬሕ። ፈረንሰ እት ማሌ ሐቆለ ሳደፈተ መዓረደት ምን ዐደ እንደ በለት ምነ ዐድ ቅፈተ ክምሰል ረፍዐት ልትዘከር። ናይ አክር ከበር ሩስያ። ድወል ምውዳቅ ጸሓይ እብ ሸፍ ዩክሬን እንደ አትማሰማሰያት ሩስያ ለቀረረዩ መኔዕ ለመሻክል እግል ትባልሕ ሩስያ እት ቻይና ለትነዱ ጽበጥ እግል ተዓቤ ትሸቄ ክምሰል ህሌት ሐበረት። እብ አሳስላ ተቅሪር ረስሚ፣ ሩስያ ለቻይና ለትነዱ ጋዝ እብ 32 ምእታይት እንደ ዘይደቱ፣ እት 4.78 ሚልዮን ቶን እት ሖል ዚዱቱ ህሌት። ሕድ እበ ሸቢ ሩስያ፣ እትለ ሰነት እለ፣ እብ ክጡጥ ጋዝ ጠቢዐት አስክ ቻይና ለትነዱ ጋዝ፣ ምስል ናይ ደዓም ዲብ ልትረኤ፣ እብ 3.1 ቢልዮን ዶላር ክምሰል ዜዳቱ ለልትሸረሕ። ወእብለ ህዬ ሩስያ ራብዓይት ለዐቤት እት ቻይና ጋዝ ለትቀድም እት ገብእ፣ እት ነዲ ፕትሮል ህዬ ካልኣይት ደረጀት ጻብጠት ትትረከብ። ሕኩመት ሩስያ፣ አግደ እት ድወል አውሮጳ ትወድዩ ለዐለት ነዲ ጋዝ ናይ ጠቢዐት ወፐትሮል እት ብዕዳት ድወል እግል ትበድሉ ለነስአቱ ምስዳር ለለትናይት ፍገሪት ክምሰል ትረከበት ምኑ ልትሸረሕ። ሓይሳም መተቅብለትነ ለእግል ዮም ዱሉይ ለዐለ አክባር ቀደም ተምም፣ አርእስ አክባር እብ ድግማን። ዲብ ከረን እድንያይት አምዕል አጀኒት እብ ነያረት ትዘከረት። እተ አቅሊም ምግብ ዓይለት ሹሀዳእ ወግዱዓም አካሎም እብ ኬዋ ተዐጨደ። እት ምዴርየት ሰነይ ክጥአት ወጀራይም እግል አንቀሶት ሸርሕ ተሀየበ። ዮም 21 ኖቨምበር እት ኢንዶኔዝያ እባ ትከለቀ አርዐዳይ ምድር መደረት ጀሬት። እት ቡርኪና ፋሶ ድድ ፈረንሰ ለአመመ ቀጽበ ሸዐብ እት ልትደቀብ ገይስ ሀለ። ሩስያ እት ቻይና ለትነዱ ጋዝ ወፐትሮል ተአዘይዱ ህሌት። ከገድም ሓይሳም ሙተቅብለትነ ለእግል ዮም ዱሉይ ለዐለ አክባር ዲብ ልታም ሀለ።